ཚང་མ་ལ་ཇུ་ལེ། ང་ཏང་ཚང་མ་མཁྱེན་མཁྱེན་པ་ཨིན་ནོག་ཇུ། ཏེ་ནེ་ནད་ངན་ཀོ་རོ་ནའོ་མེད་ཁན་ཅོ་ཅེས་སི་ཐབས་སོ། ཏེ་ནེ་གསུམ་ཡོད་དེ་ནོག་འོང་ལེ་ཇུ། གཞུང་ངི་ལམ་སྟོན་སལ་ཁན་ནང་བཞིན་ལ། ཏེ་ནེ་ཏེ་ནེ་དང་པོ་བོ་ཁ་རས་ཀ་བ་མཛད་ཅེས། ཏེ་བོའང་ཚུལ་དང་ཚེར་ནང་བཞིན་ཀ་བ་མཛད་ཅེས། གཉིས་པའི་ཀ་ང་ཏང་ཀ་རུ་སྐྱོད་ནང་བཞུགས་ནང་གཅིག་ནང་གཉིས་སི་བར་ལ་པར་རྒྱང་བོར་ར་མཛད་ཅེས། ཏེ་ནེ་གསུམ་པའི་ཀ་ང་ཏང་ཕྱག་དང་ཞལ་གུན་ས་བོན་བཏང་སྟེ་སེ་ཀན་ཉུང་ནང་20་25ཞིག་ཁྲུ་བ་མཛད་ལོ། ཡང་དང་ཡང་ཁྲུ་བ་མཛད་ལོ། ཡང་དང་ཡང་ཁྲུ་བ་མཛད་ལོ་ཞུས་ཏེ་ཞུ་བ་ཕུལ་དུག་ཇུ། ད་ཏེ་ཀ་སྣན་མ་འོང་ལེ་ཇུ། ང་ཏང་མ་ཧཱ་བོ་དྷི་ཙོགས་མཛད་ཁན་ནི་རྒན་སངས་རྒྱས་སེ་ན་སྐུ་མདུན་ནི་ཡང་གསུམ་མཛད་དེ་དུག་ཇུ། ཏེ་བོ་དག་ས་ཚུགས་པ་མ་ཕན་ཐོགས་ཅན་དང་ཏེ་ནེ་ཕན་པོ་གྱུར་པ་ཤེས་སིན་དང་ནོག་ཇུ། ཏེ་ནེ་ཏེ་ནའང་དང་པོ་ཨིན་ནོག་ཇུ། ཨ་ན་པ་ན་ཡང་ན་ཨོམ་རྒྱབ་པ་མཛད་ཅེས་པོ་ཇུ། ཏེ་ནེ་རང་དབུགས་ནང་ཉམ་པོ་སེམས་པོ་འགྲུལ་ལ་མཛད་དེན། དབུགས་པོ་གྱེན་ལ་ཆ་ན་སེམས་པོའང་གྱེན་ལ། དབུགས་པོ་ཐུར་ལ་ཡོང་ན་སེམས་པོའང་ཐུར་ལ་ཕབ་ཨིན་ནང་། ཏེ་ཡང་དང་ཡང་ཡང་དང་ཡང་མཛད་དེན་བཞུགས་སོ་ཞུས་ཏེ་ཞུ་བ་ཕུལ་དུག་ཇུ། ཏེ་ནེ་གཉིས་པའི་ཀ་པྲ་ཎ་ཡམ། ཏེ་བོ་ལ་ང་ཏང་ཡོ་གའང་ཞུ་ཨིན་ཇུ། ཏེ་ནེ་ཏེ་བོའང་མ་མང་པོ་མཛད་ལོ་ཇུ། སྤེར་ན་སྣ་ཁུང་ཉེ་རང་ལ་ཨི་ཟུག་ཅོས་ཟེར་ན། ཟེན་ཅིག་སང་ཉེ་རང་ལ་སྣ་ཁུང་གཡས་གཡོན་གཉིས་ཀའི་ཀ་ཕྱག་གཡས་གཡོན་གཉིས་ཀོ་ས་ལ་མཛད་དེ་ལན་མང་པོ་ནང་མང་པོ་མཛད་ལོ། མང་པོ་ནང་མང་པོ་མཛད་ལོ་ཞུས་ཏེ་ཞུ། འོ་ད་གསུམ་པའི་ཀ་རང་བཞིན་ནི་ད་ང་ཏང་ཚང་མའི་དུས་རྒྱུན་གསོལ་བ་སྨོན་ལམ་བཏབ་པ་ནོག་པ། ཏེ་ནེ་ཨི་དུས་པའི་ཀ་ཏེ་ནེ་གསོལ་བ་སྨོན་ལམ་ཐེབས་ཅིག་བཏབ་དགོས་ཤེས་པོ་མ་ཁག་ཅན་གྱུར་རེ་ནང་ནོག་ཇུ། ཡང་ཏེ་གསོལ་བ་སྨོན་ལམ་པའི་ནང་རང་འདོད་མ་ན་ཡོང་མ་འོས། སེམས་ཅན་འགྲོ་བ་རིགས་དྲུག་ཚང་མའི་ཕི་ཡ་ངས་ཞི་བདེའི་ཕི་ཡ། སྐྱིད་པའི་ཕི་ཡ། དགའ་མོའི་ཕི་ཡ། ཐད་པའི་ཕི་ཡ། དམག་འཁྲུག་ནང་མུ་གེ་མེད་པ། ཆར་ཆུ་དུས་བབ་དང་ལོ་ཕྱུགས་རྟག་ཅེས་སི་གསོལ་བ་སྨོན་ལམ་ན་རགས་ཏེ་ཨི་ནད་ཡམས་པོ་ཆུ་ཉི་མ་ནུབ་ས་སོང་ཞིག་ཟེར་ཏེ་ང་ཏང་ཚང་མས་གསོལ་བ་སྨོན་ལམ་རང་དོན་མན་པ་གཞན་དོན་ཙམ་མ་མཛད་དེ་བཏབ་པ་མཛད་ན། ཏེ་མ་ཚུན་མོ་ཅན་གྱུར་ཅེས་ཟེར་ནོག་ཇུ། བདེ་མོ་ཅན་གྱུར་ཅེས་ཟེར་ནོག་ཇུ། ཡང་སུ་ཚང་མ་ལ་ཕན་པོ་ཅན་གྱུར་ཅེས་ཟེར་ནོག་ཇུ། ཏེ་བོ་དང་འོ་ན་གལ་ཏེ་སུ་ག་ལ་ཡང་ཨི་སྒོམ་རྒྱབ་ཅེས་ནང་དབུགས་རིང་ཐུང་འཐེན་ཅེས་སི་ནང་ཐེ་ཚོམ་སྐྱོད་ན། རྣམ་རྟོག་སྐྱོད་ན། ཡུད་ཙམ་ཞིག་ལྷབ་དགོས་ཤེས་རག་ཐུགས་ལ་དགོངས་ན། ཐུགས་བདལ་ཏེ་ཡོད་ན་ངེད་ཅག་མ་ཧཱ་བོ་དྷི་བདེ་བ་ཅན་ནི་ནང་སྐྱོད་མཛད། ཏེ་ནང་ཤང་རི་ལ་ཊིམ་བཞུགས་ཏེ་ནོ་ནོ་ནོ་མོ་བན་ཅིག་ཉེ་རང་དུས་རྒྱུན་སྔ་ཕི་ཚང་མ་ང་ཏང་ཕི་ཡ་ཀོག་བཞེངས་ཏེ་བཞུགས་ས་ནོག་ཇུ། ཏེ་བོ་མན་པ་ཏེ་ནེ་ཨི་ཀ་ངེད་ཅག་ཀ་ཧེ་ལོ་ནམ་བར་རང་སལ་ཏེ་ཡོད་དེ་ནོག་ཇུ། གལ་ཏེ་སུ་ཀ་ཨ་རུ་ཐུགས་མ་ཁོམ་ན་སྐྱོད་ལོང་མེད་ན་ཡ་ཏེ་ནེ་ཁོང་ང་རང་རང་སོ་སོའི་གཟིམ་ཁང་བོད་སལ་ནང་ཏེ་ནེ་ཁོང་སྐྱོད་ཅེས་ལ་སྐྱོད་ཆོག་པ་བཞུགས་སེ་ཡོང་ཇུ། ཏེ་ཕི་ཡ་ཐུགས་རྗེ་མཛད་དེ་ཚང་མས་ཐུགས་ཡིད་ལ་བོར་ར་མཛད། མ་མགྱོགས་པ་ཙམ་ཉན་ཉན་ཨི་ནད་ཡམས་པོ་ང་ཏི་བར་ན་མེད་ཁན་མཛད་ཅེས་སི་ཐུགས་བརྩོན་པོ་གཞན་མའི་ལག་མེད་དེ་ནོག། ང་ཏང་རང་ཡང་ལག་པའང་ཡོད་དེ་ནོག། རང་ཡང་ལག་པའང་ཡོད་ཁན་པོ་ཏེ་ནེ་གསེར་ཙོགས་ལ་དངུལ་ཙོགས་ལ་ནོར་བུ་ཙོགས་ལ་བསྡམས་ཏེ་གོ་ལ་མཛད་ན། ཏེ་ནེ་ཨི་ནད་ཡམས་པོ་པད་མེད་ཁན་ཆེན་ཟེར་ཏེ་ང་ཏང་ཚང་མས་གུས་མོ་ནིན་ཇུ།